ଗୋ। ହେ ମୋର୍ ବଡ଼ ତାଉଡ଼ିଆ ବଡ଼ ଠାକୁର କରେ ସଖା ନୟନ। ପତର ଦେଉଳେ ମେଲ ମଉନ କରେ ଦୁଃଖୀ ଧନ। ହେ ମୋର୍ ବଡ଼ ଦେଉଳିଆ ବଡ଼ ଠାକୁର କରେ ସଖା ନୟନ। ପତର ଦେଉଳେ ମେଲ ବତର କରେ ଦୁଃଖୀ ଧନ। ଯୁଗେ ଯୁଗେ ଅବତରି ଦୁଷ୍ଟକେ ମାରି, ଦୁଷ୍ଟକେ ମାରି କରି ଶିବକେ ପାଲିଛ। ଅବତରି ଦୁଷ୍ଟକେ ମାରିଛ, ଦୁଷ୍ଟକେ ମାରି କରି ଶିବକେ ପାଲିଛ। ମୋର୍ ବେଲକେ କାଁ ହେଲା ଯେ, ସେ ଶିକ୍ଷିତୁଳିଆ, ସେ କାଇଁ ଜମାଳିଆ ଗୋ ପିଲା, ହେଲେ ମୋ ବେଲକେ କେନ୍ତା ହେବ ମଉନ ମରେ ଦୁଃଖୀ ଧନ। ଆମର ବଡ଼ ଦେଉଳିଆ ବଡ଼ ଠାକୁର କରେ ସଖା ନୟନ। ମାମୁଁ ଗୋ, ହେ ଲକ୍ଷେ ଯୋଜନରୁ ଗଜ ଡାକ ଦେଲା ଶୁଣିଥିଲ ଡେରି କଲ ହରି ମୋରା। ପୁରୁଷ ପାତାଳ ଦ୍ରୌପଦୀ ଡାକିଲା କୋଟିବର ଦାନ ହରି ମୋର ଜାଣି କଲ ଆପଣା। ଲକ୍ଷେ ଯୋଜନରୁ ଗଜ ଡାକ ଦେଲା ଶୁଣିଥିଲ ଡେରି କଲ ହରି ମୋରା। ପୁରୁଷ ପାତାଳ ଦ୍ରୌପଦୀ ଡାକିଲା କୋଟିବର ଦାନ କରି ମୋର ଜାରୁ କଲ ଆପଣା। ଯୁଗେ ଯୁଗେ ଅବତରି ଦୁଷ୍ଟକେ ମାରିଛ, ଦୁଷ୍ଟକେ ମାରି କରି ସନ୍ଥକେ ପାଲିଛ। ଯୁଗେ ଯୁଗେ ଅବତରି ଦୁଷ୍ଟକେ ମାରିଛ, ଦୁଷ୍ଟକେ ମାରି କରି ସନ୍ଥକେ ପାଲିଛ। ମାମୁଁ ଗୋ, କାହିଁ ଇହାଦେ ନାଇଁ ଶୁନୁଛ ବୋଲଛେ? ହେଲା, ହେଲା, ହେଲା ମା, ହେବା, ଚିନ୍ତା ନାଇଁ କର, ଆସ୍ତେ ଆସ୍ତେ ସବୁ ହେବା। ତେ କାଁ? ହେଲା ମୋ ବେଲକେ କେନ୍ତା ହେଲା? ଆମର ବଡ଼ ଦେଉଳିଆ ବଡ଼ ଠାକୁର କରେ ସଖା ନୟନ। ମାମୁଁ ଗୋ, ଯେ ମହାପ୍ରଭୁ ମୋର୍ ଡାକ୍ ଶୁନଲେ କି ନାଇଁ ଗୋ? ନାଇଁ ଶୁନଲେ ଗୋ। ମାମୁଁ ଗୋ, ମହାପ୍ରଭୁ ଶୁନଲେ ବି ଶୁନସନ୍, ନାଇଁ ଶୁନଲେ ଶୁନସନ୍, ମୁଇଁ ଯାଉଛେଁ ନା ଗୋ। ଯାଉଛେଁ ନା ଗୋ। ଯା ଗୋ ଭାଞ୍ଜି। କାରେ, କାର ଛୁଆ? ଆସ ତ, ଆସ ତ, ଭିତରେ ଟିକେ ଆସ ରେ। କେନ ଗୋ? ଇଆଡ଼େ ଆସ। ଏ, ଆମେ ଡନ୍ ଦେଖି ଆଇଛୁ ନା ଗୋ? ହଁ, ହଁ, ହଁ। ବାଏ, ଡନ୍ ଦେଖା। ଇଆଡ଼େ କୁନିଆ। ଇଏ ଦେଖ, ଟିକେ ଯାইছি ତ। ହଁ, ନା, କିଛି ନାଇଁ ଭାବୁ। ହଁ, କିଛି ନାଇଁ ଭାବୁ। ଭିତରେ ଢୁକ। ହଁ, ଯାଉଛେ ବାବା। ବୁଆ, ତୁଇ ହେନେ କାଁ କରୁଛୁ ରେ? କେନେ? ହେନେ। ଏ, ଆମେ ହେଟା ତୁହି ମାଝି ମନୁଷ ନୁହେଁ କାଏଁ? ବୁଆ, ହେଟା ତୋର ମୁନୁଷ। ହଏ। ଏ, ଚାବି ଟିକେ ଦେଇଦେ ରେ। ଆଁ? ଚାବି ଟିକେ ଦେଇଦେ। ଦେବି, ଏତେ ଦେବି, କାଁ କରୁଛୁ? ହେନ୍ତା ନା। ହଏ। ତୋତେ ତ ମା ଦେଖିକି ମା ତ ଜିହୁନ୍ ସରସରେଇ ଗଲାନ ରେ ମା କସମ। ମତେ କାଁ ହେଲା ଟା ଦେଖ। ଏ, ତମେ ସତ ଯାଉଥିଲ? କାଁ କରୁଛ? ଆଁ? ମା, ହେନ ସେ କିରି ପଚାରିଲେ ନି ହୁଏ। ମୁଇଁ ଟିକେ ହେନ୍ତା ରେ ମା, ଯେ ସତ ଯାଉଥିଲ? ହଁ ଗୋ। ଯିବାଟା ଯିବୁ ସତ କଥା। ହଁ। ଯେ ତମର ସେଟା? କେନ୍ଟା? ବୁଆ, ସେଟା ବୋଲେ ନେସୁର ବାବା। ସତେ କାଁ? ହେଟା ଦେଲା ରେ, ଲିପଷ୍ଟିକ ଘିନବୁ ବୋଲି ଦେଇ ହେଟା। ଏ ମା। ତମର ଘରର ଲୁକେ। ହେଟା ଆମର ଆପନେ ଘର କଥା। ଇଏ ବା ତମର ଆପନେ ବୋଲେ କିଏ କଥା? ଆମର ମୁନୁଷ ତ। ତାକଟା କେନ ରେ ବା ଜାନଛ? ହଁ, ହଁ। ଏ ମା, ହେନା, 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 ବନା। ଯେ ତମର ନାଁ ଗାଁ ଟିକେ କହ ବୋଲଛେ। ଯେନା ଗୋ? ଓ। ମୋ ନାଁ ଗାଁ ତେ ସେଟା କାଣା ପାଇଲେ? ହଁ ନା, ସବୁ ଜିନିଷ ଅଛେ ରେ। ହେଟା ସବୁ ହେଲା ଦେଖିରି। ସତେ କା? ମାମୁଁ ଗୋ। ଓ। ମୋ ନାଁ ଗାଁ କହିଦେଲେ, ମତେ ଖାଇ ନେଇ ଛାଡ଼ବ କେଁ? ଗଲେ ନେଇ ଛାଡ଼ମି। ତୁଇ ନି ଛାଡ଼ବୁ? ତୁଇ ଜାନିଛେଁ, ଗାରସୁଆ ତୋର ଉତ୍ପତ୍ତିଆ କଥା ଜାନିଛେଁ। ସତେ କାଁ? ଏ, ଭିତରର କଥା ତୁଇ ନାଇଁ ଜାନବାର ବା। ସତେ କାଁ ଗୋ? ଆର୍ ଯେନ୍ଟା ଦେମି ବୋଲେ ଦେସି। ହଁ। ଆର୍ ଯେନ୍ଟା କରମି ବୋଲେ କରସି। ସତେ? ମାମୁଁ ଗୋ। ଓ! ନାଁଟା ମୋ ସୁଦର୍ଶନ ଗୋ, ମାମୁଁ ମୋର। ଆର୍ କମ୍ପରା ଗ୍ରାମରେ ଘର। ଏ ମା, ପାନ୍ ଟିକେ ପିସି ରେ, ତଣ୍ଟି ଶୁଖିଗଲା ନ। ଏ ଶୁନ ତ, ତୁମର ତାସା ବାଲାର ଇଟା କାଁ ଅବସ୍ଥା ହେଇଥିତା ଜାନିଥି ତ କିନି? ମାଗୋ। ହେତି ଲାଗି ତ କହୁଛେଁ ଗୋ ଅବସ୍ଥାଟା। ଆମର ତାସା ବାଲାଟା। ହଏ। ଏ, ବିଚରା ସାଧୁ ଲୋକ। ସତେ କାଁ? ହଁ। ମାମୁଁ ଗୋ। ନାଁଟା ମୋ ସୁଦର୍ଶନ ଗୋ ମାମୁଁ ମୋର, ଆର୍ କମ୍ପରା ଗ୍ରାମରେ ଘର। ଆର୍ ପଞ୍ଚାୟତ ତେଲିବନ୍ଧ ଗୋ ମାମୁଁ ମୋର, ଆର୍ ଜିଲ୍ଲା ବୌଦ୍ଧ ସହର। ଆଗୋ ମାମୁଁ, ମନେ ଟିକେ ରଖୁଥ ଗୋ ପିଲା। କାକା। ନାଁଟା ମୋ ସୁଦର୍ଶନ ଗୋ ମାମୁଁ ମୋର, କମ୍ପରା ଗ୍ରାମରେ ଘର। ପଞ୍ଚାୟତ ତେଲିବନ୍ଧ ଗୋ ମାମୁଁ ମୋର, ଜିଲ୍ଲା ବୌଦ୍ଧ ସହର। ତୁହି ଶୁନୁଥା ଗୋ ମାମୁଁ ମୋର, କହି ଦେଉଛେଁ ଗୋ ନାମର। ତୁହି ଶୁନୁଥା ଗୋ ମାମୁଁ ମୋର, କହି ଦେଉଛେଁ ଗୋ ନାମର। ତୁହି ଶୁନୁଛୁ କି ନାହିଁ ଶୁନୁଛୁ? ଆଗୋ ମୋବାଇଲ ବାଲା, ତ ଲମ୍ବା କଲିରେ ରସିଆ, ପକେଟ ଖାଲି। ହଏ, ମାମୁଁ ଗୋ। ହେ ତୁତୁରୁ ରୁ ତୁତୁରୁ ରୁ ତୁରୁ ରୁ। ମୁଇଁ ତୋର ଜାନ ରେ, I love you. ତୁଇ ପହଲା ଯଦି ଆବରି ଦେବୁ, ମୁଇଁ କେନ୍ତା କି ପଟାବି ଗାଡ଼ସ? ତୋରଟା ଇନକମ୍ କେନ୍ତା କର୍ମା? ଇନକମ୍ କେନ୍ତା କର୍ମା? ଆଗରୁ ହେନ୍ତା କରିଦେବୁ। ସତେ କାଁ? ସତେ କାଁ? ଆଗୋ। ନା ପଚର। କାହାର ଥରେ ଟିକେ ବାଗରି ପଚାରଲେ କାଁ ହେଇଗଲା? ହଁ। ହେ ତୁତୁରୁ ରୁ ତୁତୁରୁ ରୁ ତୁରୁ ରୁ। ମାମୁଁ ଗୋ, ଯେ ମୋର୍ ନାଁ ଆର୍ କାଁ ହେଲା କାଁ ଗୋ ପିଲା? ମୋର୍ ନାଁ ଆର୍ କାଁ ହେଲା କାଁ ବୋଲୁଛେଁ? ତମର ଇନା ମୋର୍ ମନକେ ନେଇ ଗଲା ରେ ମା। କାଁ ହେଲା? ବିଲକୁଲ ନେଇ ଗଲା। ସତେ? ହଁ। ହଁ? ନାଇଁ ହେଲା। ଆର୍ ଟିକେ ହେଲା କରି। ଯେ, ଇନରଟା କହ ବୋଲୁଛେଁ ମୋର୍ ଧନ।